ܫܡܘܥ̈ܐ ܡܝܩܪ̈ܐ، ܫܠܡܐ ܘܒܫܝܢܐ ܟܐܡܪܢܢܟܘ ܠܘ ܪܕܝܘ ܕܣܘܝܕ ܘܠܝܡܢܘܬܐ ܕܘ ܠܫܢܐ ܣܘܪܝܝܐ. ܒܘ ܣܬܘܕܝܘ ܥܡܝܟܘ ܟܝ ܕܓܒܪܝܐܝܠ ܐܦܪܝܡ. ܐܕܝܘܡ ܝܘܡܐ ܕܫܒܬܐ ܝܘ، 10 ܒܘ ܝܪܚܐ ܕܬܡܘܙ ܐܝ ܫܢܬܐ ܕ2010، ܘܐܘ ܝܘܡܢܐ ܟܡܚܫܒ ܝܘܡܐ ܡܟܬܒܙܒܢܝܐ، ܒܗܝ ܕܐܝ ܬܚܪܙܬܐ ܕܐܕܝܘܡ ܗܝܐ ܐܝ ܬܚܪܙܬܐ ܚܪܝܬܐ ܝܘ ܕܟܦܪܣܝܢܐ ܠܗ ܥܠ ܡܫܡܥܝܘܬܟܘ ܒܘ ܠܫܢܐ ܣܘܪܝܝܐ ܒܘ ܪܕܝܘ ܕܣܘܝܕ. ܟܕ ܟܬܝܐ ܝܕܝܥܐ ܠܣܓܝܐ ܡܢܝܟܘ، ܐܝ ܡܕܒܪܢܘܬܐ ܕܘ ܪܕܝܘ ܐܡܘܬܢܝܐ ܕܘ ܣܘܝܕ ܕܟܡܝܬܐܡܪ ܠܗ Asser International، ܐܦܣܩ ܠܗ ܕܡܚܬܐ ܣܟܐ ܘܫܘܠܡܐ ܘܕܡܒܛܠܐ ܠܦܪܣܐ ܕܒܘ ܠܫܢܐ ܣܘܪܝܝܐ ܒܘ ܪܕܝܘ ܕܘ ܣܘܝܕ. ܦܘܫܩܐ ܠܘ ܡܕܢܐ ܟܡܝܬܐܡܪ ܕܐܣܘܪ̈ܝܝܐ ܡܐܩܠܡ̈ܐ ܒܘ ܓܘܐ ܣܘܝܕܝܐ ܘܠܘ ܟܡܚܘܐ ܕܟܬܐ ܣܢܝܩܘܬܐ ܠܦܪܣܐ ܡܘܕܡܝܢܐ. ܐܦܪܣܐ ܕܘ ܠܫܢܐ ܣܘܪܝܝܐ ܡܫܪܐ ܗܘܐ ܠܗ ܒܘ ܫܘܪܝܐ ܕܘ ܝܪܚܐ ܕܛܒܚ ܒܝ ܫܢܬܐ ܕ1985، ܘܥܠ ܐܘ ܪܕܝܘ ܕܘ ܙܒܢܐ ܚܙܐ ܠܝ ܘܗܘܝܢܐ ܣܗܕܐ ܠܡܨܠܚܢܘܬܐ ܘܠܐ ܡܚܫܪܢܘܬܐ ܒܝܢ ܐܘ ܥܡܐ ܣܘܪܝܝܐ ܒܐܢ ܫܡܘܢ̈ܐ ܡܫܚܠܦ̈ܐ ܕܟܬܠܗ. ܒܙܒܢܘܬܐ ܣܓܝܘܬܐ ܚܙܐ ܠܝ ܕܐܣܘܪ̈ܝܝܐ ܒܙܢܐ ܓܘܢܝܐ ܟܡܩܬܠܝ ܥܠ ܩܠܦ̈ܐ ܘܟܛܥܢ ܠܘ جوهر ܘܠܝ ܐܘܣܝܐ ܕܫܘܘܠܐ، ܘܦܪܝܫܐܝܬ ܐܘ ܥܡܢܐ ܚܙܐ ܠܝ ܕܟܡܠܦ ܘܗܘܐ ܕܠܟܝܠܦ ܟܕ ܡܪܠܗ ܠܡܪ ܐܦܪܝܡ ܒܘ ܕܪܐ ܪܒܝܥܝܐ ܒܘ ܙܒܢܝܕܐ. ܠܐ ܗܘܟܐ ܒܠܚܘܕܐ ܐܠܐ ܟܝ ܕܥܝܕܐ ܕܟܬܠܗ ܘܪ̈ܝܕܐ ܥܡܘܩ̈ܐ ܒܝܢ ܐܣܕܪ̈ܐ ܕܘ ܥܡܐ ܘܕܪܝܫܢܝܕܐ، ܒܗܝ ܕܟܪܚܡܝ ܕܡܫܓܠܝ ܡܕܐ ܘܟܣܝܡܝ ܒܘ عكس ܘܒܘ ܗܦܟܐ ܕܘ ܡܕܐ ܕܟܡܫܓܠܝ. ܘܟܐܡܪܢܐ ܗܬܝ ܚܕܐ ܡܥܠܬܐ ܕܡܣܢܝܘܬܐ ܝܘ، ܕܟܛܪܝܐ ܒܗܝ ܕܦܝܫܝܢܐ ܘܕܒܘܢܝܢܐ ܒܕܘܟܬܝܢܐ. ܫܡܘܥ̈ܐ ܡܝܩܪ̈ܐ، ܡܬܠܐ ܥܬܝܩܐ ܟܐܡܪ: ܟܠ ܫܘܪܝܐ ܟܡܝܬܒܠܬ ܐܥܡܗ ܐܘ ܫܘܠܡܝܕܐ، ܘܗܘܟܐ ܐܕܝܘܡ ܐܝ ܬܚܪܙܬܐ ܕܘ ܩܠܐ ܡܛܝܐ ܠܣܟܐ ܘܫܘܠܡܐ. ܒ25 ܐܫܢܢܝ ܟܬܠܝ ܣܒܪܐ ܒܗܝ ܕܐܘ ܩܠܐ، ܕܠܐ ܒܘ ܚܩܠܐ ܕܘ ܠܫܢܐ ܒܠܚܘܕܐ ܕܡܪܘܚ ܠܗ ܠܝ ܐܝܕܥܬܐ ܕܫܡܘܥܝܕܢ، ܐܠܐ ܕܒܫܘܘܠܐ ܚܪ̈ܢܐ ܡܫܚܠܦ̈ܐ ܫܕܐ ܠܢ ܒܗܪܐ ܘܕܡܚܘܐ ܠܢ ܕܪܒܐ ܠܘ ܗܢܝܢܐ ܓܘܢܝܐ. ܟܬ ܡܒܘܥܐ ܕܠܘܫܬܐ ܡܢܝ ܢܘܩܛܐ ܕܡܝܐ، ܟܘܒܢ ܣܒܪܐ ܘܚܠܡܐ ܠܢܝ ܕܠܐ ܬܚܝܐ. ܟܬ ܡܒܘܥܐ ܕܠܘܫܬܐ ܡܢܝ ܢܘܩܛܐ ܕܡܝܐ، ܢܘܩܛܐ ܕܡܝܐ، ܟܘܒܢ ܣܒܪܐ ܘܚܠܡܐ ܠܢܝ ܕܠܐ ܬܚܝܐ. ܕܠܐ ܬܚܝܐ. ܟܬ ܡܒܘܥܐ ܓܫܦܥܝ ܬܠܝ، ܓܚܢܩܝ ܘܕܠܨܝ ܘܗܢܐ ܫܠܝܐ. ܟܬ ܡܒܘܥܐ ܓܫܦܥܝ ܬܠܝ، ܓܚܢܩܝ ܘܕܠܨܝ ܘܗܢܐ ܫܠܝܐ. ܟܝܬܘ ܥܡܩܐ ܕܠܐ ܓܡܝܬܟܠ ܐܘܦ ܠܐ ܒܟܝܠܐ. ܛܡܝܪ ܒܗܘܢܝ ܘܠܒܘܬܐ ܓܡܘܠܕ ܚܝܠܐ. ܟܝܬܘ ܗܘܢܐ ܕܝܫܐ ܥܨܝܪܐ، ܒܥܡܩܐ ܚܒܝܫܐ ܘܦܘܡܐ ܣܟܝܪܐ. ܟܝܬܘ، ܟܝܬܘ ܫܠܝܢܐ. ܕܡܒܘܥܐ ܬܚܬ ܝܪܥܘ. ܟܬ ܡܒܘܥܐ ܗܪ ܟܘܬܡܘ ܬܠܝܢܐ، ܗܪ ܟܘܬܡܘ ܬܠܝܢܐ. ܟܝܬܘ ܪܙܘ ܕܠܐ ܟܡܛܐ ܘܠܘ ܠܒܪܢܫܐ، ܟܝܬܘ ܪܙܘ ܕܠܐ ܟܡܓܠܐ ܒܚܝܠܘ ܕܢܫܐ. ܟܝܬܘ ܪܙܘ ܒܪܩܝܥܐ ܕܠܥܐ ܠܒܠܥܐ، ܟܝܬܘ ܪܙܘ ܒܠܥܐ ܠܒܠܥܐ، ܒܠܥܐ ܠܒܠܥܐ ܠܡܝܬܘ. ܫܡܘܥ̈ܐ ܡܝܩܪ̈ܐ، ܐܚܐ ܗܢܐ ܐܓܘܢܘܢ، ܐܓܘܢܘ ܕܟܡܣܕܪ ܥܠܘܪܕ ܕܘܙܒܢܘ ܡܩܒܠ ܕܩܝܪܣܐ ܡܫܚܠܦܐ. ܒܘ ܢܝܫܢܘ ܟܕ ܡܫܡܥܢܢܟܘ ܠܘ ܡܐܡܪܘ ܕܐܓܘܢܘ ܕܚܐ. ܐܓܘܢܘ ܕܚܐ. ܟܡܘ ܓܒܘܪ̈ܐ ܠܬܓܪܘ ܡܘܬܗܘܢ ܒܥܦܪܘ ܟܛܡܪܝ. ܕܗܘܢ ܣܒܪܘ ܠܐ ܕܠܘ ܣܒܪܘ ܘܙܪܥܘ ܕܙܪܥܝ. ܟܡܘ ܗܫ ܣܘܗܕ̈ܐ ܡܝܬܘ ܠܚܪ̈ܢܐ ܐܕܡܘ ܟܒܝܙܝ. ܕܒܘܐ ܕܡܬܐ ܠܐܪܥܘ ܨܗܝܬܘ ܕܡܫܬܢ ܘܟܪܘܝ. ܟܡܘ ܙܒܢܘܬܘ ܚܓܬܘܠܐ ܒܚܠܡܐ ܣܒܪܘ. ܡܝܩܡ ܕܘܕܥ ܕܠܘܠܘ ܠܬܠܐ ܘܠܘ ܚܕ ܚܒܪܘ. ܟܡܘ ܙܒܢܘܬܘ ܚܓܬ ܩܘܛܥ ܒܚܝܐ ܣܒܪܘ، ܡܝܩܡ ܕܫܘܛܚ ܠܫܪܐ ܕܘܕܐ ܒܥܘܡܩܐ ܕܩܒܪܘ. ܟܡܘ ܒܢܝ̈ܢܫܘ ܗܫ ܩܡܘ ܣܝܦܘ ܟܝܦܝ ܣܒܪܘ. ܗܘܠ ܕܡܬܡܪܕܝ ܘܩܝܡܝ ܐܥܠܗ ܒܓܠܝܘ ܕܣܒܪܘ. ܟܡܘ ܓܕ ܚܘܦܪܝ ܗܫ ܒܐܝܕܝܗ ܠܢܦܫܘܢ ܩܒܪܘ، ܥܕܡܘ ܕܕܥܝ ܕܒ ܡܫܪܝܦܗܘܢ ܠܘ ܦܘܫ ܓܒܪܘ. ܟܡܘ ܙܒܢܘܬܘ ܚܓܬ ܡܩܒܠ ܠܝ ܡܦܘܠܬܘ، ܕܠܘ ܡܘܢܦܘܠܘ ܠܟܡܝ ܕܘܥܘ ܟܡܝ ܩܝܡܬܘ. ܟܡܐ ܙܒܢܘܬܐ، ܚܓܐ ܕܚܘܫܘ ܚܫܘܒܐ ܒܫܬܩܐ، ܡܩܡ ܕܡܦܚ ܐܠܒܐ ܒܡܠܐ، ܘܫܡܫܐ ܕܢܦܩܐ، ܘܫܡܫܐ ܕܢܦܩܐ، ܘܫܡܫܐ ܕܢܦܩܐ. ܫܡܘܥ̈ܐ ܡܝܩܪ̈ܐ، ܒܬܚܪܙܬܐ ܕܐܕܝܘܡ ܚܕ ܬܚܪܙܬܐ ܚܪܝܬܐ ܡܢܩܐ ܠܝ ܕܡܕܥܪܢܐ ܥܠ ܡܫܡܥܝܘܬܟܘ ܡܩܒܠܢܘܬܐ ܕܣܝܡܐ ܥܡ ܐܘܠܐ ܘܝܟܢܕܪ، ܝܕܘܥܬܢܐ ܥܠ ܠܫܢ̈ܐ ܡܝ̈ܬܐ، ܡܒܝܢܘܬܝܗܝ ܘܠܫܢܐ ܣܘܪܝܝܐ ܥܬܝܩܐ. ܘܥܠ ܐܘ ܫܘܘܠܐ ܕܡܢ ܝܬܪܘܢܐ ܟܬܠܘܟ ܒܚܝܐ ܝܘܡܘܝܐ ܡܠ ܠܫܢܢܝ، ܘܝܟܢܕܪ ܟܡܕܥܪ ܘܟܐܡܪ: Inte mycket, men det är ju inte så att jag går fram och pratar akkadiska med en människa på stan direkt. Så på det sättet får jag ingen nytta av det, men ܒܘܫ ܪܘܪܐ ܡܕܐ ܓܠܒܐ ܠܐ ܟܡܛܐ ܠܝ ܡܢܗ، ܐܠܐ ܠܟܢܐ ܟܪܢܐ ܕܟܘܒܠܝ ܚܕܘܐ ܘܦܨܝܚܘܬܐ ܟܕ ܐܘ ܡܕܐ ܕܟܚܘܙܢܐ. ܥܡ ܓܒܐ ܕܐܘ ܡܕܢܐ ܟܐܡܪܢܐ، ܒܘ ܙܒܢܐ ܕܚܕ ܕܩܘܕܪ ܕܩܘܪܐ ܨܚܚ̈ܐ ܘܟܬܒܝܘܬܐ ܕܠܫܢ̈ܐ ܘܡܪܕܘܬܐ ܚܪܢܝܘܬܐ ܡܠ ܙܒܢܐ ܕܫܬܐ، ܒܕܠܐ ܟܫܠܐ ܟܡܥܬܪܝ ܐܝ ܚܝܪܬܐ ܕܐܘ ܒܪܢܫܐ ܒܚܝܐ ܟܐܡܪܢܐ. ܡܢ ܟܠ ܦܪܘܣܝ ܐܝܟܢܝܘܬܐ ܠܬܝܘ ܫܟܚܬܐ، ܟܕ ܚܕ ܕܢܘܚܬ ܠܝ ܫܘܩܐ، ܘܕܡܫܓܠܢܐ ܠܫܢܐ ܐܟܕܝܐ ܬܪܝܨܘܝܬ ܬܡܐ، ܗܘܟܐ ܟܐ ܒܝܕܘܡܢܐ ܕܝܘܬܪܢܐ ܡܢܗ ܠܬܠܝ. ܐܠܐ ܡܘ ܓܒܐ ܚܪܢܐ ܟܚܘܙܢܐ ܐܘ ܡܟܬܒ ܙܒܢܐ، ܠܝܬ ܕܪܒܐ ܚܪܢܐ ܗܘܟܐ ܛܒܐ، ܕܚܕ ܕܡܩܪܘ ܠܐܘ ܡܟܬܒ ܙܒܢܐ ܕܫܬܐ، ܟܕ ܐܘ ܡܕܐ ܕܚܕ ܕܩܘܪܐ ܠܐܘ ܡܕܐ ܕܟܬܝܒ ܒܘ ܙܒܢܐ. ܘܥܠ ܐܘ ܫܘܘܠܐ ܕܐܪܐ ܟܬܠܘܟ ܨܚܘܚܘܢ ܛܝܒܐ ܕܩܘܪܬܠܝ ܝܘܥܕܐ، ܘܝܟܢܕܪ ܟܐܡܪ: ܟܬܠܝ ܡܐܡܪܐ ܥܬܝܩܐ ܒܘ ܠܫܢܐ ܐܘܪܡܝܐ ܕܡܡܪ ܐܦܪܝܡ، ܘܕܚܘܝܐ ܗܘܐ ܒܘ ܕܪܐ ܬܠܝܬܝܐ ܕܒܬܪ ܡܡܫܝܚܐ. ܐܘ ܡܐܡܪܐ ܗܘܟܐ ܟܡܫܡܥ. ܝܘܡܬܐ ܥܒܪܝܢ ܪܚܛܝܢ، ܫܥ̈ܐ ܪܗܝܒܢ ܘܠܐ ܡܩܘܝܢ، ܕܒܪܚܛܐ ܪܗܝܒܐ ܕܙܒܢܐ، ܥܒܪ ܥܠܡܐ ܕܢܫܠܡ ܠܗ. ܝܘܡܘܬܐ ܥܘܒܪܝܢ ܘܪܘܚܛܝܢ، ܫܘܥܝܢ ܥܘܒܪܘܢ ܘܠܘ ܡܩܘܝܘܢ، ܕܠܪܚܡܬ ܪܗܝܒܬ ܙܒܢܐ، ܥܘܒܪ ܥܠܡܐ ܕܢܫܠܡ ܠܗ. ܡܐܡܪܐ ܥܠ ܚܝ̈ܐ ܟܪܝܐ ܘܕܟܡܐ ܟܐ ܬܥܣܩܘܬܐ ܚܕ ܕܡܥܒܪܗ ܒܘ ܥܠܡܢܐ. ܥܠ ܐܘ ܫܘܘܠܐ ܕܡܢܝܢܐ ܪܒܐ ܡܡܠܐ ܕܩܪܐ ܠܘܟ ܚܟܝܒܐ ܕܡܣܬܟܠܐ ܒܘ ܠܫܢܐ ܣܘܪܝܝܐ ܕܗܘܪܢܝܐ ܕܐܕܝܘܡ، ܘܝܟܢܕܪ ܟܐܡܪ، ܟܡܬܝܩܢܐ ܕܟܬܝܘ ܗܘܟܐ. ܐܝ ܫܘܝܘܬܐ ܕܐܘ ܠܫܢܐ ܕܟܬܒܘ ܐܒܐ ܡܪ ܐܦܪܝܡ، ܕܟܒܪ ܕܚܟܝܒܐ ܕܐܡܪ ܥܠܗ ܕܟܬܝܘ ܠܫܢܐ ܡܝܬܐ، ܒܬܪ ܡܕ ܐܢܫܐ ܐܕܝܘܡ ܠܘ ܟܡܫܓܠ ܗܘܟܐ. ܐܠܐ ܥܠ ܕܐܘ ܠܫܢܐ ܐܘܪܡܝܐ ܟܡܬܐܡܢ ܒܠܥܙ̈ܐ ܣܘܪ̈ܝܝܐ، ܘܒܘ ܠܫܢܐ ܡܢܕܝܐ، ܡܘܟܐ ܐܘ ܠܫܢܐ ܫܪܝܪܐܝܬ ܟܝܒܢ ܕܡܝܢܐ ܕܠܬܝܘ ܡܝܬܐ. ܟܕ ܚܕ ܒܙܒܢܘܬܐ ܕܟܐܡܪ، ܒܗܘܝ ܕܐܘ ܠܫܢܐ ܠܬܝܢܝܐ ܡܝܬܝܐ. ܠܐ ܟܝܒܢ ܕܡܝܢܐ ܥܠ ܕܐܘ ܠܫܢܐ ܐܝܛܠܝܐ، ܘܐܘ ܠܫܢܐ ܐܣܦܢܝܐ ܟܘܬܢ ܠܝ ܚܫܚܬܐ ܐܕܝܘܡ، ܘܐܬܪܝ ܠܫܢ̈ܐ ܡܘ ܠܬܝܢܝܐ ܟܡܫܬܪܫܢ، ܘܥܝܢܝ ܡܕܐ ܕܚܟܝܒܐ ܕܐܡܪ ܥܠ ܐܘ ܠܫܢܐ ܐܘܪܡܝܐ ܬܘܒ، ܕܠܬܝܘ ܡܝܬܐ، ܟܕ ܠܐ ܟܡܝܢܐ ܥܠ ܐܘ ܠܫܢܐ ܠܬܝܢܝܐ. ܘܥܠ ܐܘ ܫܘܘܠܐ ܕܐܪܐ ܟܡܦܬܟܪܬ ܕܝܠܦܬ ܐܘ ܠܫܢܐ ܣܘܪܝܝܐ ܕܗܘܪܢܝܐ ܚܕܬܐ، ܘܝܟܢܕܪ ܟܡܕܥܪ ܘܟܐܡܪ: ܒܫܪܪܐ ܐܘ ܡܕܢܐ ܠܐ ܣܠܩ ܠܒܠܝ. ܐܠܐ ܩܝܠܐ ܓܬܘܐ ܡܕܐ ܒܣܝܡܐ. ܘܥܠ ܐܘ ܫܘܘܠܐ ܕܥܘܡܪܘܟ 13 ܫܢ̈ܐ ܒܪܐ ܓܒܘܟ ܚܘܒܒܐ ܠܐܘ ܐܝܠܦܐ ܕܠ ܠܫܢܢܝ، ܡܢܝܐ ܕܟܒܪܐ ܓܒܘܟ ܚܕܘܐ ܘܦܨܝܚܘܬܐ ܒܘ ܡܕܢܐ، ܘܝܟܢܕܪ ܟܐܡܪ: Det är två saker. Alltså, dels är det naturligtvis det historiska och kulturella som jag har nämnt. Det här med att man liksom stiger in i en tidigare kultur och så, när man läser deras texter. Det andra är, tycker jag, alltså, är det rent språkliga. Jag är en stor språkfan. ܐܟ ܕܘ ܡܕܐ ܕܟܚܘܙܢܘ ܟܝ ܬܬܪܝ ܡܕܘܢ̈ܐ ܚܕ ܡܢܗ ܗܘܐ ܐܝܚܙܘܬܘ ܡܟܬܒ ܙܒܢܘܝܬܘ ܡܪܕܘܬܢܘܝܬܘ ܕܥܠܘ ܕܪܒܬܐ ܚܕ ܓܥܘܒܪ ܒܓܘܘܝܘܬܘ ܕܡܪܕܘܬܘ ܚܪܘܢܝܘܬܘ، ܒܘ ܙܒܢܘ ܕܚܕ ܕܩܘܪܐ ܟܬܝܒܘܬܘ ܡܕܬܬܐ. ܡܘ ܓܒܘ ܚܪܢܘ، ܟܝ ܒܝܕܘܡܢܘ ܝܥܠܬܘ ܠܫܢܝܬܘܝܘ، ܦܢܛܝܩܘܝܘ ܕܠܫܢܢܘ، ܟܪܘܚܡܢܘ ܕܚܘܙܢܘ ܐܟ ܟܝܠܐ ܕܡܝܠܐ ܕܐܝ ܕܪܒܘ ܟܡܝܨܪܥܬܝ. ܒܘ ܡܕܢܘ ܟܪܘܓܫܢܘ ܒܚܕܘܘ ܘܦܨܝܚܘܬܘ ܪܒܬܘ. ܐܝܬܘ ܠܡܝܡܪ ܐܘ ܡܝܡܪܘ ܕܡܘܪ ܐܦܪܝܡ، ܕܚܕ ܕܟܝܒܐ ܕܩܘܪܐ ܠܗ ܬܪܝܨܘܝܬ ܒܘ ܠܫܢܘ ܣܘܝܕܘܝܘ ܐܕܝܘܡܐ، ܐܠܘ ܡܢ ܟܠ ܦܪܘܣ ܒܘ ܙܒܢܘ ܕܚܕ ܕܩܘܪܐ ܠܗ ܒܘ ܠܫܢܘ ܫܪܫܘܢܘܝܘ ܘܡܘܪܘܢܘܝܘ، ܟܘܒܐ ܐܘ ܡܕܢܘ ܪܚܫܘ ܕܚܕ ܕܠܝܒܐ ܕܡܘܝܕ ܠܗ ܡܘܩܪܘܝܘ ܕܒܠ ܠܫܢ̈ܐ ܚܪ̈ܢܐ ܟܘܡܪ ܘܝܟܢܕܪ ܒܘ ܦܘܢܘܝܕܗ. ܘܥܠܘ ܫܘܘܠܘ ܕܐܪܐ ܟܬܠܘܟ ܨܚܘܚܘ ܡܩܫܫܘ ܐܘ ܟܝܬ ܕܟܬܝܘ ܦܒܘܪܝܬ ܥܠ ܐܚܪ̈ܢܐ، ܕܩܘܪܬ ܠܢ ܝܘ ܘܝܟܢܕܪ ܟܡܕܥܪܘ ܟܘܡܪ، ܐܝܢܐ ܩܝܘ ܓܕܓܘܒܢܘ ܬܪܝ ܨܚܘܚ̈ܐ، ܚܕ ܒܘ ܠܫܢܘ ܐܘܓܪܝܬܘܝܘ، ܘܐܘ ܚܪܢܘ ܡܘ ܗܘܡܘܣܘ ܕܓܠܓܡܫ. ܘܥܠܘ ܫܘܘܠܘ ܕܩܝܓ ܒܝܠܘ ܚܬܪܢܝ ܘܝܟܢܕܪ ܟܘܡܪ. De är vackra att lyssna på. Historierna är intressanta. Gilgamesh-berättelsen, assyriska Gilgamesh-berättelsen handlar ju alltså om sökandet efter det eviga livet och hur man inte uppnår det. Hur Gilgamesh går genom det här, först så är han den här ganska burduse härskaren som vill leva för evigt. ܒܣܝܡ̈ܐ ܢܐ ܚܕ ܕܫܘܡܥܐ. ܘܐܫ ܫܘܘܠܐ ܕܟܡܝܕܝ ܠܝ ܐܝܕܘ ܡܥܢܝܘܢܐ ܢܐ ܓܠܒܐ. ܐܘ ܗܘܡܘܣܘ ܐܬܘܪܘܝܘ ܕܓܠܓܡܫ، ܟܡܚܟܐ ܘܟܡܬܢܐ ܥܠܘ ܟܪܘܟܘ ܕܥܠ ܚܝ̈ܐ ܡܬܘܡܘܝܐ، ܘܕܐܝ ܕܪܒܘ ܚܟܡܘܬܐ ܠܐܝܕܥܬܘ ܕܠܬܝܘ ܐܘ ܡܕܢܘ ܡܕܐ ܡܬܩܕܝܘܢܘ ܘܡܬܡܢܥܘܢܘ. ܓܠܓܡܫ ܕܟܬܘܐ ܫܠܝܛܘ ܥܫܝܢܘ ܘܕܐܘܒܥܘܘ ܕܚܘܝܐ ܗܘܠ ܥܘܠܡ ܥܘܠܡܝܢ، ܡܢ ܫܠܝܘ ܚܙܐ ܠܗ ܕܐܝ ܕܪܒܘ ܐܘ ܚܒܪܝܕܗ ܘܐܘ ܩܪܝܒܝܕܗ ܐܢܟܝܕܘ ܟܡܘܝܬ. ܘܗܘܟܐ ܟܘܒܐ ܦܘܬܐ ܕܟܘܪܟ ܥܠ ܚܝ̈ܐ ܡܬܘܡܘܝܐ. ܒܘܬܪ ܟܝܢ ܟܠܘܩܐ ܒܐܘܬܢܦܫܬܝܡ، ܕܡܫܬܘܙܒ ܠܗ ܡܘ ܛܘܦܘܢܘ، ܘܡܢ ܫܠܝܘ ܡܫܪܐ ܠܗ ܕܡܣܬܟܠ ܒܗܘܝ ܕܘܡܛܘܝܘ ܕܠ ܚܝ̈ܐ ܗܘܟܐ ܡܬܘܡܘܝܐ، ܠܬܢܐ ܡܕܐ ܡܬܡܨܝܘܢܘ. ܘܡܫܪܐ ܠܗ ܕܕܘܪܟ، ܕܗܪܟܐ، ܒܒܪܝܬܬܝ ܓܠܘܙܡ ܕܚܕ ܕܚܘܝܐ ܥܘܡܪܘ ܒܣܝܡܘ، ܒܘ ܙܒܢܘ ܕܐܘܥܕܘ، ܐܘ ܟܝܬ ܐܘ ܙܒܢܘ ܕܟܬܐ ܕܐܒܐ. ܗܢܝ ܢܐ ܐܚܝ̈ܐ ܫܪܝܪ̈ܐ. ܘܨܚܘܚܢܘ ܨܚܘܚܘܝܘ، ܕܟܡܘܝܬ ܐܝ ܐܝܬܘܬܘ ܕܚܝ̈ܐ ܠܝ ܐܝܕܘ، ܕܝܢ ܕܠܡܝܢܐ ܡܕܐ ܕܪܒ ܡܘܟܐ. ܘܐܘ ܡܕܐ ܕܟܘܣܐ ܓܠܓܡܫ، ܟܡܒܪܐ ܓܒܐ ܥܝܪܘܬܘ ܐܝܕܥܬܘܢܘܝܬܘ ܚܕܘܪ ܐܚܝ̈ܐ. ܘܗܢܘ ܡܕܐ ܡܥܢܝܘܢܘܝܘ ܓܠܒܐ ܟܘܡܪ ܘܝܟܢܕܪ ܒܘ ܡܡܪܝܕܗ. ܥܠܘ ܫܘܘܠܘ ܕܐܪܐ ܟܚܘܙܬ ܕܘ ܨܚܘܚܢܘ ܕܗܘܠܐ ܠܘܟ ܚܝܪܬܘ ܚܕܬܘ ܠܚܝ̈ܐ، ܘܝܟܢܕܪ ܟܡܕܥܪ ܘܟܘܡܪ. Kanske lite, alltså. Den ger vissa perspektiv, alltså det här när man inser att man kanske inte ska gapa efter evigt liv och vad som ska hända, framförallt man ska inte hålla på och tänka på vad som ska hända sen hela tiden. För det är det Gilgamesh gör. ܕܡܢܘܬܘ ܙܥܘܪܬܘ ܡܘ ܡܕܢܘ ܒܪܐ ܓܒܝ ܬܪܝܨܘܝܘ ܕܘܡܢܘ. ܡܢ ܟܠ ܦܪܘܣ ܐܘ ܡܡܪܘ ܕܓܠܓܡܫ، ܟܡܙܝܢ ܘܟܚܘܙܩ ܐܘ ܒܪܢܘܫܘ ܒܚܙܘܬ ܪܘܡܘ ܒܘ ܡܡܪܝܕܗ. ܘܟܡܘܠܦ ܐܘ ܒܪܢܘܫܘ ܚܕܘ ܡܬܠܘ ܕܟܘܡܪ، ܕܚܕ ܕܟܠܘܙܡ ܕܦܘܫܛ ܪܓܠܘܬܗ ܠܦܘܬ ܐܘ ܝܪܟܘ ܕܘ ܥܪܣܘ ܕܩܬܠܗ. ܒܗܘܝ ܕܚܕ ܕܟܠܘܙܡ ܕܗܘܐ ܙܗܝܪܘ ܒܘ ܟܪܘܟܘ ܕܥܠ ܚܝ̈ܐ ܡܬܘܡܘܝܐ، ܘܕܡܢ ܟܘܐ ܒܘܬܪ ܟܝܢ. ܗܢܘ ܐܘ ܡܕܐ ܕܡܫܚܠܦ ܠܗ ܣܐ ܓܠܓܡܫ ܗܘ ܕܡܣܬܘܚ ܗܘ ܕܘܕܐ ܕܡܢ ܓܬܘܐ ܒܥܬܝܕܘܬܘ ܐܝܟܢܘ ܕܗܘܐ ܒܪܢܘܫܘ ܡܬܘܡܘܝܘ. ܐܠܘ ܐܝܙܒܪܬܘ ܕܘ ܒܘܪܝܬܘ ܕܓܠܓܡܫ ܗܬܝ ܗܘܐ ܒܚܪܝܬܘ، ܕܚܕ ܟܠܘܙܡ ܕܡܬܪܥܐ ܒܚܝ̈ܐ ܕܥܠܝ ܐܪܥܬܝ ܘܕܣܘܝܡ ܠܘ ܡܕܐ ܕܟܠܘܙܡ ܗܪܟܐ ܘܒܚܝܢܝ. ܘܐܘ ܡܕܢܘ ܒܕܠܘ ܟܫܠܘ ܡܥܒܕ ܠܗ ܐܥܠܝ. ܘܐܘܨܚܘܚܘ ܚܪܢܘ ܗܘܐ، ܐܘܨܚܘܚܘ ܕܒܥܠܝܘ، ܘܘܠܘܗܘ ܕܒܪܩܐ ܣܟܢܥܢܘܝ. Och den tycker jag är underbar därför att den berättar om hur Baal kämpar mot kaosmakterna. Han kämpar mot döden, Mot, och havet, Yam. Och han slåss mot de här för att, ja, säkerställa ordningen. ܐܝܕܟܐ ܠܐ ܬܬܢܘ ܦܢܝܡܐ، ܥܡܐ ܐܠܝ ܡܒܟܐ ܢܗܪܝܡܝ، ܩܪܒܐ ܐܦܝܩܝ ܬܗܡܬܝܡܝ، ܬܓܠܝܘ ܕܕܐ ܐܠܝ ܘܬܒܥܘ ܩܪܫܐ ܡܠܟܝ ܐܒܝ ܫܢܝܡܐ. ܠܦܥܢܝ ܐܠܝ ܬܗܒܘܪܘ ܘܬܩܘܠܘ. ܐܘܨܚܘܚܢܘ ܓܝܘ ܝܘ ܓܠܒܐ. ܘܟܡܚܟܐ ܕܐܝ ܕܪܒܘ ܒܥܠ ܟܡܟܬܫ ܘܟܡܚܪܒ ܡܩܒܠ ܕܢܐ ܐܠܘܗ̈ܐ ܕܘ ܒܘܗܘ، ܘܕܝ ܠܘ ܡܛܟܣܘܬܘ، ܘܡܩܒܠ ܕܘ ܡܘܬܘ ܘܡܩܒܠ ܕܘ ܝܡܘ. ܟܡܚܪܒ ܗܢܝ ܒܢܝܫܘ ܕܒܘܪܐ ܡܛܟܣܘܬܘ ܒܘ ܓܘܘ، ܥܠ ܕܟܣܝܡܝ ܩܝܢܬܘ ܐܥܠܗ. ܘܒܘܬܪ ܟܝܢ، ܟܡܚܘܐ ܪܘܚܗ ܒܘ ܠܒܘ ܕܩܪܚܗ ܘܕܥܠܥܘܠܗ ܘܕܟܘܟܝܘܬܘ، ܘܟܛܘܪܐ ܕܩܘܕܚܝ ܐܒ ܒܪܩܐ. ܠܫܘܢܘܝܬ ܚܟܝ ܒܕܘܡܪ ܥܠ ܐܘ ܡܐܡܪܢܘ، ܕܟܬܝܘ ܡܐܡܪܘ ܓܠܒܐ ܒܣܝܡܘ. ܘܐܡܝܢܘܝܬ ܐܘ ܫܘܘܠܘ ܟܒܘܪܡ ܚܕܘܪܝܙܚܬܘ ܕܘ ܒܪܢܘܫܘ ܘܕܐܝ ܕܪܒܘ ܓܠܘܙܡ ܕܡܫܬܘܙܦ ܡܦܟܐ ܕܘ ܡܘܬܘ ܕܓܕ ܩܛܠܝ ܠܗ ܘܕܓܕ ܒܠܥܝ ܠܗ. ܘܥܠ ܐܘ ܫܘܘܠܘ ܕܐܪܐ ܟܚܘܙܬ ܒܨܝܪܘܬܘ ܡܢ ܝܘܢܘܝܬܘ ܒܢܘܫܐ ܕܟܝܠܦܝ ܐܠܗ ܫܘܢܐ ܡܝܬܢܝ، Vikander ܟܘܡܪ. Jo, jag skulle absolut rekommendera det, framför allt när det gäller en kultur som assyriernas, de moderna assyrierna som ju alltså har en rot i denna gamla arameiska kultur. Där det alltså finns stora skriftliga minnesmärken ända tillbaka till ܕܘܬܐ ܘܡܢ ܝܘܢܘ ܕܪܦܐ ܕܝܘܠܦ ܐܠܗ ܫܘܢܢܝ ܟܚܘܙܢܘ ܠܗ ܡܕܐ ܛܒܘ. ܘܡܘܚܐ ܟܡܦܩܕܢܘ ܝܠܘܦܘ ܕܐܠܗ ܫܘܢܢܝ ܦܪܝܫܘܝܬ ܐܝ ܡܪܕܘܬܘ ܐܬܘܪܝܬܘ. ܐܢܘ ܐܬܘܪ̈ܝܐ ܕܐܕܝܘܡܐ ܕܒܕܠܘ ܟܫܠܘ ܟܬܐ ܘܪ̈ܝܕܐ ܒܝ ܡܪܕܘܬܘ ܐܘܪܡܝܬܘ ܥܬܝܩܬܘ ܕܟܕܥܪܘ ܠܙܒܢܐ ܕܡܩܡ ܡܝ ܡܫܝܚܝܘܬܘ، ܟܬܐ ܟܬܒܝܘܬܘ ܣܓܝܘܬܘ ܕܟܬܢܐ ܫܟܝܚܘܬܘ ܒܓܘܐ. ܒܦܘܚܘܡܘ ܥܡ ܐܘ ܡܕܐ ܕܟܬܠܢ ܐܚܢܐ ܗܪܟܐ ܒܘ ܓܪܒܝܘ، ܡܝ ܫܟܝܚܘܬܘ ܕܟܡܘ ܟܬܒܝܘܬܘ ܥܬܝܩܘܬܘ ܕܥܠ ܟܐܦ̈ܐ ܒܠܚܘܕܐ، ܬܡܘ ܟܬܟܘ، ܡܪܕܘܬܘ ܓܡܝܪܬܘ، ܡܪܕܘܬܘ ܕܟܡܗܠܟܘ ܕܠܘ ܩܘܛܘܥܘ ܒܘ ܪܕܝܘ ܕܐܠܦܝܘ ܕܐܫܢ̈ܐ. ܘܗܢܘ ܒܕܠܘ ܟܫܠܘ ܥܘܬܪܘ ܪܒܘܝܘ. ܥܘܬܪܘ ܕܟܘܒܐ ܢܝܚܘܬܘ ܠܘ ܒܪܢܘܫܘ، ܒܗܘܝ ܕܢܛܝܪܘ ܐܝ ܡܪܕܘܬܬܝ ܬܡܘ. ܘܗܢܘ ܡܕܐ ܕܐܘܢܘ ܟܡܦܨܚܢܘ ܠܗ ܓܠܒܐ ܒܗܘܝ ܕܡܩܪܢ ܐܟ ܟܬܒܝܘܬܢܝ ܘܕܡܣܬܟܠܝ. ܫܡܥܝܬܘ ܠܐܘܠܐ ܒܝܟܢܕܪ ܝܕܥܬܘܢܘ ܒܐܠܗ ܫܘܢܐ ܡܝܬܐ. ܫܡܘܥ̈ܐ ܡܝܩܪ̈ܐ، ܒܝ ܗܝܡܘܢܘܬܘ ܚܟܝ ܒܕܡܘܛܐ ܠܐܝܢܐ ܢܝܫܘ ܕܘܒܐ ܒܚܝܝܕܐ، ܘܐܝܟܢܘ ܕܛܘܪܝܢܐ ܠܘ ܫܡܥܘ ܕܘ ܣܒܪܘܩܝܬܘ ܒܝܢܘܬܝܟܘ ܓܕ ܚܘܬܡܝܢܐ ܠܝ ܬܚܪܙܬܘ ܚܪܝܬܘ ܕܦܪܘܣܝܕܢ ܕܒܘ ܠܫܘܢܘ ܣܘܪܝܘܝܘ ܒܝ ܙܡܪܬܘ ܕܗܝܡܘܢܘܬܘ ܡܩܝܢܘܬܘ ܕܡܠܦܘܢܘ ܢܘܪܝ ܐܣܟܢܕܪ ܘܒܩܘܠܐ ܕܘ ܙܡܘܪܘ ܪܚܝܡܘ ܫܘܟܪܝ ܝܘܚܢܘܢ ܘܗܪܟܐ ܓܕ ܕܬܝܘ. ܫܡܥܝܬܘ ܠܫܟܪܝ ܝܘܚܢܢ. ܫܡܘܥ̈ܐ ܡܝܩܪ̈ܐ، ܒܪܦܘܦܘ ܝܩܝܪܘ ܘܕܚܝܠܘ ܡܘܕܡܝܢܘ ܕܓܡܝܬܚܬ ܐܒܐ ܢܘܩܙܘ ܪܒܬܘ ܕܫܘܠܘܡܘ ܠܦܪܘܣܐ ܕܗܘܠܗ 25 ܐܫܢ̈ܐ، ܦܠܩܘ ܪܒܘ ܡܘܡܟܬܐ ܒܙܒܢܘ ܕܘܥܐ ܡܝܕܢ ܟܡܚܫܘܝ، ܘܒܕܠܘ ܟܫܠܘ ܟܕܟܬܢܘ ܐܘܢܘ ܦܠܩܘ ܕܡܣܘܢܘܝܘ ܡܘܡܟܬܐ ܒܙܒܢܢܘ، ܥܠ ܕܟܬܒܝ ܐܥܡܝܟܘ ܒ25 ܐܫܢܢܝ ܕܫܦܥ. ܘܦܠܩܘ ܕܬܪܝ ܟܡܚܫܘܝܬܘ ܗܬܘ ܐܫܡܘܥ̈ܐ ܕܫܡܥܝܬܘ ܠܢ ܥܠ ܐܘܪܕܝܘ ܕܘ ܙܒܢܘ ܟܘܠܗ. ܘܠܬܠܝ ܟܫܠܘ ܕܐܘܠܘ ܒܒܘ ܕܣܓܝܐ ܡܢܝܟܘ، ܕܗܘܠܗ ܠܝ ܚܝܠܘ ܘܥܘܫܢܘ ܕܡܬܐܡܢܐ ܐܦܪܘܣܝܕܢ ܗܠ ܝܘܡܘ ܕܐܕܝܘܡܐ. ܥܠܘܟܐ ܟܘܡܢܢܟܘ ܬܘܕܝܘܬܘ ܠܒܘܢܘܝܘܬܘ ܠܟܘܠܝܟܘ، ܘܟܘܒܥܢܢܟܘ ܝܘܡ̈ܐ ܒܣܝܡ̈ܐ، ܝܪ̈ܚܐ ܘܫܢܝܘ ܕܚܕܘܬܘ، ܘܦܘܫܘܢ ܒܫܠܘܡܘ. ܐܘܢܘ ܐܫܡܝ ܠܙܒܬܘ ܚܪܝܬܘ ܐܥܠܝܟܘ، ܓܒܪܝܐܝܠ ܐܦܪܡܝܘ.